ኦሪት ዘሌዋውያን ምዕራፍ 14። ወነበቦ እግዚአብሔር ለሙሴ ወይቤሎ፦ ዝንቱ ውእቱ ሕጉ ለዘለምጽ በዕለተ ነጽሐ። የሐውር ኀበ ካህን ወይወፅእ ካህን አፍአ እምትዕይንት ወይሬእዮ ካህን ወናሁ ኀደጎ ኅብረ ለምጹ ለዘለምጽ ወሐዊሮ ኀቤሁ ካህን። ያመጽእ ውእቱ ዘነጽሐ ክልኤተ ደዋርሃ ሕያዋተ ወንጹሓተ ወዕፀ ጽሕድ ወለየ ክዑበ ወቈጽለ ሁሰጳ። ወይኤዝዝ ካህን ይጥብሕዋ ለአሐቲ ዶርሆ ውስተ ማይ ጥዑም ውስተ ንዋየ ልሕኵት። ወይነሥእ ካህን ለካልእት ዶርሆ እንተ ሕያውት ወለዕፀ ጽሕድ ወለለይ ክዑብ ወለቈጽለ ሁሰጳ ወይጠምዖሙ በደማ ለእንታክቲ ዶርሆ እንተ ጠብሕዋ ውስተ ማይ ጥዑም። ወይነዝሆ ስብዐ ለውእቱ ዘነጽሐ እምለምጽ ወንጹሐ ይከውን። ወይፌንዋ ለዶርሆ እንተ ሕያውት ውስተ ገዳም ወየሐጽብ አልባሲሁ ውእቱ ዘነጽሐ ወይትላጸይ ኵሎ ሥዕርቶ ወይትሐጸብ በማይ ወንጹሐ ይከውን። ወእምዝ ይበውእ ውስተ ትዕይንት ወይነብር አፍአ እምቤቱ ሰቡዐ መዋዕለ። ወበሳብዕት ዕለት ይትላጸይ ኵሎ ሥዕርተ ርእሱ ወጽሕሞ ወሐንገዞ ወኵሎ ሥዕርቶ ይትላጸይ ወየሐጽብ አልባሲሁ ወሥጋሁኒ የሐጽብ በማይ ወንጹሐ ይከውን። ወበሳምንት ዕለት ያመጽእ ክልኤተ አባግዐ ንጹሓነ እለ ዓመት ሎሙ ወዓዲ አሐደ በግዐ ንጹሐ ዘዓመት ወሠለስተ መስፈርተ ስንዳሌ ለመሥዋዕት ዘልዉስ በቅብእ ወአሐደ ግምዔ ቅብእ። ወያቀውሞ ካህን ለውእቱ ብእሲ ዘነጽሐ ወዝክቱኒ ቅድመ እግዚአብሔር ኀበ ኆኅተ ደብተራ ዘመርጡል። ወይነሥእ ካህን አሐደ በግዐ ወያበውኦ በእንተ ንስሓ ወለውእቱኒ ግምዔ ቅብእ ወይፈልጦሙ ፍልጣነ ቅድመ እግዚአብሔር። ወይጠብሕዎ ለውእቱ በግዕ ውስተ መካን ኀበ ይጠብሑ ዘመሥዋዕት ወዘበእንተ ኃጢአትኒ በመካን ቅዱስ። እስመ ዘበእንተ ኃጢአት ከመ ዘንስሓ ውእቱ ለካህን ቅዱስ ለቅዱሳን ውእቱ። ወይነሥእ ካህን እምደም ዘንስሓ ወይወዲ ካህን ላዕለ ከተማ እዝኑ እንተ የማን ለዘነጽሐ ወላዕለ ከተማ እዴሁ እንተ የማን ወላዕለ ከተማ እግሩ እንተ የማን። ወይነሥእ ካህን እምቅብእ ዘውስተ ግምዔ ወይሰውጥ ውስተ እዴሁ እንተ ጸጋም። ወይጠምዕ ካህን አጻብዕቶ እንተ የማን ውስተ ውእቱ ቅብእ ዘሀሎ ውስተ እዴሁ እንተ ጸጋም ወይነዝኅ እምውእቱ ቅብእ ስብዐ ቅድመ እግዚአብሔር። ወለዘተርፈሰ ቅብእ ዘሀሎ ውስተ እዴሁ ይወድዮ ካህን ላዕለ ከተማ እዝኑ እንተ የማን ለውእቱ ዘነጽሐ ወላዕለ ከተማ እዴሁ እንተ የማን ወላዕለ ከተማ እግሩ እንተ የማን በመካነ ደም ዘነዝኀ። ወለዘተርፈ ቅብእ ውስተ እዴሁ ለካህን ይወድዮ ካህን ላዕለ ርእሱ ለዘነጽሐ ወያስተሰሪ ሎቱ ቅድመ እግዚአብሔር። ወይገብር ዘበእንተ ኃጢአት ወያስተስሪ ሎቱ ለውእቱ ዘነጽሐ በእንተ ኃጢአቱ። ወእምዝ ይጠብሕ ካህን ዘመሥዋዕት ወያበውእ ካህን ዘመሥዋዕትኒ ወዘቍርባንኒ ላዕለ ምሥዋዕ ቅድመ እግዚአብሔር ወያስተሰሪ ሎቱ ወይነጽሕ። ወእመሰ ነዳይ ውእቱ ወአልቦ ውስተ እዴሁ ያመጽእ ማሕስአ በግዕ አሐደ ዘይፈልጡ በእንተ ንስሓ በዘያስተሰርዩ ሎቱ ወአሐተ መስፈርተ ስንዳሌ ዘልዉስ በቅብእ ለመሥዋዕት ወአሐደ ግምዔ ቅብእ ወክልኤ መዓንቀ አው ክልኤ እጕለ ርግብ ዘቦቱ ውስተ እዴሁ። ወትከውን አሐቲ ዘበእንተ ኃጢአት ወአሐቲ ለመሥዋዕት። ወያበውኦን በሳምንት ዕለት በዘያነጽሕዎ። ወይወስድ ኀበ ካህን ኀበ ኆኅተ ደብተራ ዘመርጡል ቅድመ እግዚአብሔር። ወይነሥኦ ካህን ለውእቱ በግዕ ዘንስሓ ወለውእቱ ግምዔ ዘቅብእ ወያነብሮ ለቍርባን ቅድመ እግዚአብሔር ወይጠብሖ ለውእቱ በግዕ ዘንስሓ። ወይነሥእ ካህን እምደሙ ለዘንስሓ ወይወዲ ላዕለ ከተማ እዝኑ ዘየማን ወላዕለ ከተማ እዴሁ እንተ የማን ወላዕለ ከተማ እግሩ እንተ የማን ለዘነጽሐ። ወይሰውጥ ካህን እምውእቱ ቅብእ ውስተ እዴሁ እንተ ጸጋም ወይነዝኅ በአጻብዕቱ እንተ የማን እምውእቱ ቅብእ ዘውስተ እዴሁ እንተ ጸጋም ሰብዐ ቅድመ እግዚአብሔር። ወእምውእቱኒ ቅብእ ዘሀሎ ውስተ እዴሁ ይወዲ ካህን ላዕለ ከተማ እዝኑ ዘየማን ለውእቱ ዘነጽሐ ወላዕለ ከተማ እዴሁ ዘየማን ወላዕለ ከተማ እግሩ እንተ የማን በመካነ ደሙ ለዘነጽሐ። ወለዘተርፈሰ ቅብእ እምዘሀለወ ውስተ እዴሁ ለካህን ይወድዮ ካህን ላዕለ ርእሱ ለውእቱ ዘነጽሐ። ወያስተሰሪ ሎቱ ካህን ቅድመ እግዚአብሔር ወይገብር አሐተ እምውእቶን መዓንቅ ወእመኒ እምእጕለ ርግብ እምዘቦቱ ውስተ እዴሁ አሐተ በእንተ ኃጢአት ወአሐተ ለቍርባን ምስለ መሥዋዕት። ወያስተሰሪ ሎቱ ካህን ለውእቱ ዘነጽሐ ቅድመ እግዚአብሔር። ዝውእቱ ሕጉ ለዘወፅአ ኅብረ ለምጽ ላዕሌሁ ወለዘአልቦኒ ውስተ እዴሁ በዘያነጽሕዎ። ወነበቦሙ እግዚአብሔር ለሙሴ ወለአሮን ወይቤሎሙ፦ እምከመ ቦእክሙ ውስተ ምድረ ከነአን እንተ እሁበክሙ አነ ትረስዋ እፌኑ ትእምርተ ለምጽ ውስተ አብያቲሃ ለይእቲ ምድር እንተ ታጠርይዋ። ወእመቦ ዘወፅአ ውስተ ቤቱ ይንግር ለካህን ወይበል ከመ ትእምርተ ለምጽ ርኢኩ ውስተ ቤትየ። ወየአዝዝ ካህን ያውፅኡ ንዋዮ ለውእቱ ቤት እንበለ ይባእ ካህን ለርእየቱ ለውእቱ ቤት ወለይእቲ ትእምርተ ለምጽ ወኢያረኵስ ኵሎ ዘሀሎ ውስተ ውእቱ ቤት። ወእምዝ ይበውእ ካህን ወይሬእዮ ለውእቱ ቤት ወይሬእያ ለይእቲ ትእምርተ ለምጽ ካህን። ወናሁ ሀለወት ይእቲ ትእምርተ ለምጽ ውስተ አረፍቱ ለውእቱ ቤት ወእመኒ ታሕመለምል ወእመኒ ታቅየሐይሕ ወርእየታኒ የአኪ እምነ አረፍት። ወወፂኦ ካህን እምውእቱ ቤት ኀበ ኆኅት ያጸንሖ ለውእቱ ቤት ሰቡዐ ዕለተ። ወይመጽእ በሳብዕት ዕለት ወይሬእዮ ለውእቱ ቤት ወናሁ ተዘርወት ይእቲ ኅብር ውስተ አረፍቱ ለውእቱ ቤት። ወይኤዝዝ ካህን ያውፅኡ እበኒሁ ዘኀበ ሀለወት ቦቱ ይእቲ ትእምርተ ለምጽ ወያወፅእዎ አፍአ እምይእቲ ሀገር ውስተ መካን ርኩስ። ወያመጽኡ ካልአ እብነ ውቁረ ወይወድዩ ውስተ መካኖን ለውእቶን እበን ወያመጽኡ ካልአ መሬተ ወይመርግዎ ለውእቱ ቤት። ወእመሰ ገብአት ካዕበ ይእቲ ኅብር ወወፅአት ውስተ ውእቱ ቤት እምድኅረ አውፅኡ እበኒሁ ወእምድኅረ ገሰስዎ ለውእቱ ቤት ወእምድኅረ መረግዎ ይበውእ ካህን ወይሬእያ ለእመ ተዘርወት ይእቲ ኅብር ዘውስተ ውእቱ ቤት ለምጽ እንተ ኢትትኀደግ ይእቲ ውስተ ውእቱ ቤት ወርኩስ ውእቱ። ወይነሥትዎ ለውእቱ ቤት ዕፀዊሁኒ ወእበኒሁኒ ወኵሎ መሬቶ ለውእቱ ቤት ይክዕዉ አፍአ እምሀገር ውስተ መካን ርኩስ። ወዘቦአ ውስተ ውእቱ ቤት በኵሉ መዋዕል እምዘ አልዐልዎ ርኩስ ውእቱ እስከ ሰርክ። ወዘቤተ ውስተ ውእቱ ቤት የሐጽብ አልባሲሁ ወይትሐጸብ ሥጋሁ በማይ ወርኩስ ውእቱ እስከ ሰርክ። ወዘበልዐ በውእቱ ቤት የሐጽብ አልባሲሁ። ወእመሰ መጽአ ካህን ወቦአ ወርእየ ወናሁ ኢተዘርወት ይእቲ ኅብር ውስተ ውእቱ ቤት እምድኅረ መረግዎ ለውእቱ ቤት ያነጽሖ ካህን ለውእቱ ቤት እስመ ኀደገቶ ይእቲ ኅብር። ወይነሥእ ካህን በዘያነጽሖ ለውእቱ ቤት ክልኤተ ደዋርሃ ወዕፀ ጽሕድ ወለየ ክዑበ ወቈጽለ ሁስጳ ወይጠብሕዋ ለአሐቲ ዶርሆ ውስተ ንዋየ ልሕኵት ውስተ ማይ ጥዑም። ወይነሥእ ዝክተ ዕፀ ጽሕድ ወለየ ክዑበ ወቈጽለ ሁስጳ ወዶርሆ እንተ ሕያውት ወይጠምዖሙ ውስተ ውእቱ ደመ ዶርሆ እንተ ጠብሕዋ ውስተ ማይ ጥዑም ወይነዝኆ ለውእቱ ቤት ሰብዐ። ወያነጽሖ ካህን ለውእቱ ቤት በደማ ለይእቲ ዶርሆ ወበማይ ጥዑም። ወበዶርሆ እንተ ሕያውት ወበዕፀ ጽሕድ ወበቈጽለ ሁሰጳ ወበለይ ክዑብ። ወይፌንዋ ለይእቲ ዶርሆ እንተ ሕያውት አፍአ እምሀገር ወያግዕዛ ውስተ ገዳም ወያስተሰሪ በእንተ ውእቱ ቤት ወይነጽሕ ውእቱ ቤት። ዝንቱ ውእቱ ሕጉ ለኵሉ ትእምርተ ለምጽ ወኅብሩ ለዘለምጽ ለልብስኒ ወለቤትኒ ወለትእምርተ ርምየትኒ ወዘሕንበርበሬኒ በዘተአምሩ እመ ርኩስ ውእቱ ወእመ ንጹሕ ውእቱ። ዝንቱ ውእቱ ሕጉ ለዘለምጽ።